ကျတော့ကွန်လုံးစစ်ဇာလံပီပီပြင်းမြန်မာချစ်မှတ်တန်တီတီချွင်တွင်တင်ပြလိုက်တဲ့ချစ်တော်ကွန်လုံးယနေ့တိတ်ခွေပြဇာလောကရဲ့နေလိုလလိုဒီတာစာဆိုကိုခမောင်ဝင်းပင်ကိုရေးလက်စွမ်းပြလိုက်တဲ့ချစ်တော်ကွန်လုံးယနေ့ဒီတာလောကရဲ့အောင်မြင်မှုတရဟုဆောင်းထားတဲ့ထိပ်သီးအမှုပညာရှင်အုပ်အတွဲထူးထားတဲ့ချစ်တော်ကွန်လုံးဒီဇာလံမှာဥဆောင်ပါဝင်လှူရှားထားကြတဲ့ ဤသူအစိုးရနှုတ်ကတော့ဟင်္ဒရာထွန်းရင်နဲ့တေးသံရှင်မာမာအေးတို့ကအဓိကပါဝင်တယုတ်ဆောင်ထားကြပြီးဒီတစာစုကိုတင်ရှင်ဒီတစာစုကိုတင်မှုတယုတ်ဆောင်မင်းသားဝင်းခိုင်တေးသံရှင်ဘကိုဟိန်စုတေးသံရှင်ကျော်ဝင်းအောင်တေးသံရှင်မောင်မောင်ချီဦးတေးသံရှင်မင်းလာမန်းထွန်းမင်းတေးသံရှင်ကံဝင်းအောင်ရာမညသိန်းထွန်းရာမညအောင်မင်းဟိန်နဲ့တေးသံရှင်ခိုင်စပယ် ရုပ်ရှင်တယုတ်ဆောင်အေးနိုင်လို့ကပါဝင်အားဖြည့်ထားကြပါတယ်။နောက်ခံတဲဂီတကိုဂီတမှုစန်းတရားငွေစိုးအပွက်နဲ့မြန်မာဆိုင်ပညာရှင်စိန်ညစ်ခိုင်တို့ကတာဝန်ယူထားကြပြီးအေဝန်ဦးစံနဲ့ကိုခင်ဦးတို့ကအသံဖမ်းယူပေးထားကြပါတယ်။ဟင်္ဒရာတေထုတ်လုံမှုမှာမူပိုင်ထုတ်လုပ်လိုက်တဲ့ဂီတစာစုကိုခင်မောင်ဝင်းရဲ့ချစ်သောကွန်လုံးချစ်သောကွန်လုံးချစ်သောကွန်လုံး Thank you.
Hey, now. Hey. Mentini offers you the. You let a letter to Omana. Mletter who won, I'm a better machine. Hey, meaning I never want to wait. I'm not going to get any. Tons and I pay him Sabi. My tatema, Pana Jetcho Dome. Hey. Ega, me jam so. Me a jam do the Messiah. Lakwa, dancy to a dojazo. ปังยาอมล่ะရှင်ปังปังตะเบเรนี่ดิเรปายเนาะเฮ้ปังอยู่เปี่ยวก็รอซ้ําเว้ยเฉิ่มมันเว้ยกว่าบ้าเฉิ่มมันน่ะเลยวินไข่อ่ะตัวซ้ําเอาอ๋อนี่ไรนี่ไรเฉิ่มมันมันดุตะเทวปังยอมมาเกลอดาบ่าอ๋อกูรู้ปังอยู่จะอมล่ะရှင်ปังเนี่ยสิตาพาไซลุเลยปังอยู่ย่ะ อโกวินไข่นี่ก็รอหลุบไปปังสู่ราพะยามาเว้จริงๆยี้ซ้ากูเว้เปเปอหละเว้ท้าๆป้อสิตาปั้นไม่แจกอยากรู้โหลเว้ห่อฟุล่ะอโกอ๋อเอ้ถูกเด้ดีกองตู้มาปะสันไม่ชิโหลโมเว้นายดาเช่ย้ายๆเปล่านี่ดาบ้าป้านอยู่เย่ตะบี้ป้านสู่ดาลีเนี่ยโนดาหมาฉิเสียกาวนะนั่นจีมาม่วยดา เมคลีတွေရဲ့အလှကိုပန်းနဲ့တောင်းမှနှမ်းကြသေးတယ်မဟုတ်လားဟုတ်တယ်ဆိုတော့ဒုက္ခတော့ဟဲ့ပန်းကိုမျက်နှိုးတယ်ပန်းကိုငွေ့ကျင်တယ်ဟဲ့ကောင်းအေးမင်းဘာတွေလျှောက်ပြောနေတာဟုတ်တယ်လေကွာပန်းအလှပန်းဘဝဘယ်လောက်ချစ်စရာကောင်းတယ်လဲပြီးတော့ပန်းရုံကိုကြည့်လိုက်စမ်းပန်းတွေလို့လှမနေဘူးလားဟုတ်တော့တော်ပါတော့အကူအောင်ရင်ပန်းရုံကပန်းလာရောက်တာပါအေးလေ ตะชู่กับปั้นกลีฤดูโกเฮ้กอ๋อเออๆๆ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 
ไม่ดีป่ะ ไม่กว่า ดูอ่ะยอกูเมดีတွေကလက်လက်ဆက်ဆက်တွေပါပြီးတော့ပန်းယုံစီကနေတိုင်းမေးစီပန်းနေဝယ်ရမယ်နော်ကောင်းပါပြီဗျာကောင်းပါပြီဒါနဲ့ပန်းယုံတို့ခြံကပန်းတွေကတော်တော်ထွက်တယ်နော်ပန်းယုံဘယ်မှနေတယ်ဟင်အော်ပန်းယုံတို့မှာခြံမိုင်မရှိပါဘူးကိုယ်ရဲ့ ပန်းယုံမှာမိပါတယ်လည်းမရှိတော့ဘူးအော်တွေးလေးနဲ့အတူတူနေတာပါရှင်ရွာဦးပိုင်းကိုရောက်ရင်ပန်းယုံတို့အိမ်ကိုလဲဝင်ခဲ့အောင်နော်ကိုဝင်းခိုင်ဟောပန်းယုံပါလားဒီနေ့ပန်းလာရောက်တာစောလာကြီးလားပန်းယုံဟုတ်တယ် ပန်းနေအစိုးကြီးတီးပြီးလို့စောစောထွက်လာတာပါကိုဝင်းခင်ဒါနဲ့အကူအောင်တယောက်ကအောင်လားအေးဒီကောင်ခုတော့ဘာကြည့်နေမှမသိပါဘူးဟာတမိုင်မိုင်တထွေတွေနဲ့အိုးအကူအောင်ဘာဖြစ်လို့လဲခုဒီမှာအကူအောင်ကိုပြေးဖို့တောင်ပန်းယုံနှင်းစီပန်းနဲ့ယူလာသေးတယ်အေးအဲ့ဒီနှင်းစီပန်းလေးပါတယ်ဗျာရှင် နင်ပြီးခဲ့တဲ့နှင်းစီပန်းလေးတွေကောင်းရမှာအမြတ်တနုထိုးထားပြီးတော့ဗဇက်ကလည်းပန်းယုံပန်းယုံနဲ့တယုံထဲယုံနေတာပဲဟာဟင်အဲ့ဒါဘာဖြစ်တာလဲအကိုဝင်းခိုင်ရဲ့ဒါတော့ငါမသိဘူးလားသူ့မေးကြည့်တော့လေဖီလင်တက်နေတာတဲ့ဖီလင်တက်တယ်ဟင်ဖီလင်တက်တယ်ဆိုတာဘာလဲဟင်ဟောဖီလင်တက်တယ်ဆိုတာဖီလင်တက်တဲ့ယောဂါပေါ့ဟာအိုးအဲ့ဒါ ပါယုံနဲ့ဘာဆိုင်လို့လဲလို့ဆိုင်မဆိုင်တော့ငါမသိဘူးလေဒီကောင်တစ်ခုခုဖြစ်သွားမှာဘူးတော့ငါစိုးရင်နင့်ပြောကလည်းမကင်းဘူးနော်ဟုတ်တော့အဲ့လိုဆိုပါယုံကဘာလို့ပြရမလဲအေးအေးအဲ့ဒါကိုငါပြောတာပေါ့သူယောဂါဘယ်လိုဖြစ်တယ်ဆိုတာနင်ကိုယ်တိုင်မေးကြည့်ရင်ဘူးကောင်းတာသူကအခုပဲမှလဲအကိုဝင်းခိုင်ရဲ့ဟောဟောကဖျားပဲကိုထွက်သွားတယ် ဒါဖြစ်နေတော့ပါပဲ။ပန်းယုံနဲ့ဖျားကိုပန်းသွားလို့မလို့ပန်းယုံဒါဖြစ်ရင်လိုက်သွားလိုက်မယ်လေ။အေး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 ။ဒီကောင်ဖြစ်နေတဲ့ဖီလင်ယောဂါကိုလည်းနင်သေးသေးချာချာမေးကြည့်နော်။ဟုတ်ဟုတ်ကဲ့အကိုဝင်းခိုင်။အကိုအောင်။ဟင်ပန်းယုံဘယ်ကလာတာလဲ။
အကောင်စီကိုလာတာပေါ့အကောင်ဖះမှာဘာလာလုပ်နေတာလဲဟုတ်ပြီးတော့အကောင်ဒီနေယောဂါဘယ်လိုနေသလဲဆိုတာကိုပန်းယုံဓာမီးတာညာဖီလင်ယောဂါအီးလေအဘသူကပြောလိုက်တာလဲဟုတ်အကူဝင်းကင်ရဲ့ပေါ့ဟမ်အကူအောင်မှာဒီလင်ယောဂဖြစ်နေတယ်တဲ့အဲပြီးတော့ပန်းယုံပန်းယုံနဲ့တယုံနဲ့ယုံနေတယ်တဲ့ဒီလင်ယောဂဆိုတာအဲ့ဒီဒီလင်ယောဂဆိုတာသိရလားယင်ဟာဟိုဘေးကနာပြီးတော့ဘယ်လိုကြိုက်ကြခဲ့ရတလေပန်းယုံပန်းယုံလို့လေဩရတလားယင်ဝင်းကင်ဝင်းကင်ဝင်းကင်ဟိုဘာဖြစ်တာလေလို့ဝင်းကင်ဝင်းကင်နဲ့ဩမြန်မီဟုတ်တယ်ပန်းယုံဟုတ်တယ်ကို့မှာဖီလင်ယောဂါဖြစ်နေတယ်အဲ့ဒီယောဂါကလေဈေးမရှိဘူးပန်းယုံကုပေးမှရမှာအိုးဒါပြန်ပန်းယုံဘာလို့ပေးရမလဲအကူအောင်ကိုလေပန်းယုံကဟိုချစ်ပါတယ်လို့ပြောလိုက်ရင်အခုဖီလင်ယောဂါပျောက်သွားရောဟုတ်တော်ချစ်တန်းချစ်တန်းသူများကိုညာပြီးရေးတဲ့စကားပြောတယ်ဟုတ်လားဖီလင်ဆိုတာဗာလေဟိုအကူအောင်ရင်တဲမှာပန်းယုံကိုချစ်နေလို့ကြိတ်ပြီးဆွေးနေတာကိုဖီလင်တက်နေတာလို့ပြောတာသိမုံမောကောင်းတာပဲဟမ်တကယ်ပြောတာပါပန်းယုံရဲ့အကူပန်းယုံကိုမြစ်တာစင်းနဲ့ချစ်နေတာပါအကူကိုပန်းယုံမချစ်ဘူးလားယင်ချစ်ပါဦးဘာဖြစ်လို့ဖီလင်ကြောက်လို့ချီဟိုးအဝိမဲ့ကြည်တန်းခွေတောင်ရံတက်ကမောင်းနှက်ကလေးတွေကြည်သိနေကြတာဘလုံးရဲ့ချစ်ဖို့ကောင်းတယ်လေခွေနော်အဝိမဲ့ကြည်တန်းအချီတောင်ရံတက်ကမောင်းနှက်ကလေးတွေတောင်မရှက်ထွေးတည်းဆိုနေမြတ်တာတရားမှာတစ္စာထားရဘူးငါချစ်သူကိုကျင်နာပေးလို့ရင်မာတွေးလို့ခလုံးသုံးတဲ့တဖုန်တန်တရားအပြန်တရားလဲရပါစေချစ်တယ်လူနဲ့ဆိုရင်လေမြတ်ပရမေထံတော်ပါအမှန်တကားအလားပန်ကြာဟာသမ ्या ရီအချစ်သာနားလည်မဲ့ဆိုရင်လေအတိတ်ထံပြုလိုက်ဘုံကနိဗ္ဗာန်စုကိုမလူရင်ဘူးအချစ်မိဟာလေးချွတ်တူရဲ့လေးချစ်တော်မောင်ရဲ့ထထမမစံရင်မာပဲဒီတလောရင်တော့ခွဲကမနည်းဘူးမောင်ရဲ့အမြဲသာအသေးသလောအတူနေရရင်ဖြင့်မပြာတိတိမပြောင်းမဟာဝီရိအခုမရောက်တော့ဆိုကြောက်အားမပေါ်အရောက်သွားရင်လဲလိုက်မယ်လေအကူအောင်ဟင်းပြောလီပန်းယုံခုနားထောင်နေပါတယ်အကူအောင်ပန်းယုံကိုတကယ်ချစ်ရဲ့လားဟိုဘယ်လိုပြောလိုက်တာလဲပန်းယုံရဲ့အကူအောင်မှချစ်ရမယ်သူဆိုလို့ပန်းယုံတယောက်ထက်ရှိတာဟုတ်ဘူးလေအကူအောင်ကစစ်သားမဟုတ်လားဟင်းတနေသားစစ်သားကိုပန်းယုံချစ်ရတာလွန်ရမှာကြောက်တဲ့အကူရဲ့ဟင်းစစ်သားကိုချစ်ရလို့လွန်ရမှာကြောက်တယ်ဆိုရင်တိုင်းပြည်အတွက်အသက်ပေးကာကွယ်နေတဲ့ကုလစစ်သားတွေရဲ့ချစ်သူရည်စားတွေဟာဘဝရဲ့အဖို့မုံကောင်းတယောက်ဖြစ်မလာနိုင်ဘူးပန်းယုံစစ်သားဆိုတာလူသားတွေကနှလုံးသားနဲ့လူသားထူကြတာကတိုင်းပြည်အတွက်အသက်ပေးနေရတဲ့သူတွေမဟုတ်လားဒီတော့စစ်သားမယားစစ်သားရည်သားတွေဟာကိုချစ်သူရဲ့ပါရမီ
ผิดไปดิผิดสิขึ้นมาได้ป้ายหยงเหอ้าป่ะเลยป้ายหยงน้าเลยบ่พี่ป้ายหยงเลยอกูเปล่าเด้บวชเยพ่อมงงเดียวผิดขึ้นมาได้แกป้ายหยงกูรู้ฮู้พะยากูเปียวๆบ้าๆตั้วจ๋าซุเนาะ ก็ไปสิป้ายหยงเหรอจ๋าซ้ํามาสิมูยาเดมาฉิตูเนี่ยแล่นช่อออกอะกูเปล่าบาดิป้ายหยงก็ไม่เปล่าฮู้ล่ะอ๋ออกูเนี่ยแหละตวยไปป้ายหยงตั้วให้เลยสิอือๆอโมกาเนี่ยแหละดุนตีขอมูเตเวมาควายหยงนี่เปล่าบาดิกูเนี่ยอ้าวอกูแลป้ายหยงหลุเว้บ่อฉิเหมูเดลีเดพอดิฉิเต็มเลยสิอกูแลติเปล่าบ่ ดีอย่างได้ยาวดีอย่างได้ยาวไปอยู่ชั้นเด็กเว้ยอืมอาจารย์มาได้ได้ไปอยู่กูยังไม่แน่มาเพชรทาวน์มาไปอยู่เลยชั้นเด็กเว้ยแล้วว่าชีโอ้โหเรื่องเล็กๆเดียวมาอกูรู้มุขคุยจ้าดูเนาะลาลา ป้ายหยงရှင်အခုကိုတကယ်ချစ်တယ်နော်ป้ายหยงတကယ်မချစ်ရင်အခုရင်ခွင်ထဲမှာရောက်နေပါမလားပြီးတော့ป้ายหยงကိုအခုတကယ်ချစ်တယ်ဆိုတာကိုယူရလိုက်ရင်မယူမင်းနဲ့အခုကိုป้ายหยงတကူလုံးပုံအပ်ပါမလားချမ်းရဲ့အခုရဲ့ဟုတ်ป้ายหยงသိချမ်းနေပြီလားအချစ်ရဲ့ ကျွန်တော်အရေးကြီးတဲ့စကားငါပြောမယ်တို့တက်ခွဲအထက်ကအမိန့်ရောက်လာတို့တက်ခွဲရှိရန်ကိုသွားရမယ်သွားရမယ်နေရာကရှမ်းပြည်မြောက်ပိုင်းကွမ်းလုံးရှိတမ်းမယ်ကျူးကျော်စစ်ရဲ့ရန်ကိုကာဝယ်ဖို့နဲ့တရားတော်စစ်ကိုဆင်နွှဲဖို့ပဲအခုချိန်ကစပြီးလက်နဲ့ကြီးအားရိတ်ခါအားလုံးအသိရှိနေရရှေ့ပြားပင်မနောက်ချံအဖွဲ့ကိုစနစ်တကျဖွဲ့စည်းပြီးအချိန်မရွေးခီးထွက်ရမယ်အားလုံးနားလည်ကြလား တို့တွေရဲ့တောင်းဟာဘာလဲရှေးရောက်ပါပြီတကယ်ပါလဲယူကြည့်ရအောင်လို့ရတယ်ရှေးရောက်ပါပြီကိုသိမ်းရအောင်အကို အကူတပ်ပြန်ရအောင်မင်းတို့ဟုတ်တယ်ပန်းယုံကိုရုရှိတန်းကိုသွားရမယ်တာဖြင့်အကူနဲ့ပန်းယုံခွဲရတော့မယ်ပေါ့ခဏပါအချစ်ရဲ့အခုပြန်လာမှာပေါ့ဒီမှာပန်းယုံကိုရုချစ်တူနဲ့ခွဲလို့ပင်မဆင်းရဲခံပြီးဘာကြောင့်စစ်ထွက်နေရတယ်ဆိုတာသိလားဟင်တည်ရ အောင်ရနူရီတိုက်ဖို့ပြီးတော့ကောပြီးတော့ကောဤလူတွေနဲ့လက်တွဲပြီးတိုင်းပြီးအကျိုးယူလုပ်ငန်းတွေလုပ်ဖို့ဒါပေမဲ့ဘာလို့ငိုးနေရတာလဲပန်းရယ်အကူလောလောပေါ့ငိုးကနဲ့ပန်းရယ်စစ်ပွဲတွေပြီးရင်အကူပြန်လာမှာပေါ့ကွာနော်အကူဟမ်ပန်းရုံလေး อกูเปียวเปียวเสียชื่อเลยอกูหน้าตองนี่เลยป้ายหยงโอ้ป้ายหยงมาเลยป้ายหยงมาโอ้โอ้โอ้กูไม่ชินเลยหึป้ายหยงมากูไม่ชินเลย
တယ်အကူရဲ့ပါယုံတယောက်တည်းဘယ်လိုလုပ်ပြောနေခဲ့ရမှာလဲအကူရဲ့ပါယုံတယောက်တည်းဘယ်လိုလုပ်နေခဲ့ရမှာလဲမကြဘူးအချစ်ရဲ့ကိုလေဘယ်ခွဲရင်မှမလဲကွာကိုတို့ပန်းယုံလူတွေဟာလူသားတွေပဲလွန်တတ်တယ်ဆွေးတတ်တယ်တိုင်ဆုံးစင်ကြီးတတ်ကြတာပေါ့ဒါပေမဲ့မျိုးချစ်ပုဂ္ဂိုလ်တွေရဲ့ချွေးနဲ့သွေးနဲ့အရာယူပေးခဲ့တဲ့ကိုတို့တိုင်ပြည်ရဲ့လွတ်လပ်ရေးကိုအဖြစ်သမားတွေထိပါစော်ကားလာကြကြတော့ကိုတို့တွေရှင်မုံတုတ်တင်ရအောင်မယ်အဲ့ဒီလိုအဖြစ်ရန်ကာကွယ်တဲ့နေရာမှာအကူတို့ပန်းယုံလူတွေဟာရှေ့တန်းကအနစ်နာခံရမယ်အပင်မဆင်းရခံရမယ်ကိုတို့စွန့်လွတ်ရမယ်ဒါကြောင့်မို့ကိုတို့စစ်သားတွေရဲ့ချစ်သူစီပြီးပြီးကြန့်ခိုင်တဲ့စိတ်ဓာတ်ကိုမွေးစားမှာပန်းယုံရဲ့မွေးစားမှာပန်းယုံပန်းယုံခေပါမယ်ကိုပန်းယုံစီကိုလာဆက်ဆက်ပြန်လာပါပန်းယုံနဲ့အကူသစ္စာဆူခဲ့တဲ့ဟောဒီဖေမပန်းယုံဆူတောင်းနေပါမယ်အကူတယောက်မေးမသိရမခါပဲနဲ့ပန်းယုံစီကိုညံ့ညံ့ပြန်လာနိုင်ပါစေလို့ပန်းယုံဆူတောင်းနေပါမယ်အကူရဲ့哦，阿古鲁的对，是在铺，谁让我端你家里？အကိုကြီးရွာဦးဖျားကနေပန်းယုံတယောက်အကိုကိုလူနေရပြီအကိုရဲ့ဒါပေမဲ့တရားတော်စစ်ပွဲအတွက်စစ်ထွက်သွားတဲ့အကိုတို့တမတော်ကြီးတိုက်ပွဲတရားအောင်ပွဲတရားရနိုင်ပါစေလို့ပန်းယုံဆုတောင်းလိုက်ပါတယ်ပြီးတော့လေကိုစစ်သားရဲ့ချစ်သူပြီးပြီနောက်တန်းကဆွေးနေမယ်အစားအဖော်မုံကောင်းတယောက်အနေနဲ့ပန်းယုံဖြေပါမယ်အကိုရဲ့ပန်းယုံဖြေပါမယ်အမိမီအတွက်အကိုရဲ့တရားတော်စစ်အောင်နိုင်ပါစေ။အော်သူရဲ့ဘာသာအသက်ကိုစွန့်မြဲသူရဲ့ဟူသည်အသက်ကိုချစ်ပွေမရှိအသက်ကိုချစ်တော်သူရဲ့မူပွဲမရှိသူရဲ့ကောင်ပီတာရဲ့အကိုကိုတိုက်ပွဲကအပြန်မှာအောင်တပြေပန်းနဲ့ပန်းယုံကြိုးပါမယ်အကိုရဲ爹咱们爹啊爹咱们爹啊咱阿不老家的人家人装的。爹咱们爹啊爹咱们爹啊没把安高呢有两些小票。爹咱们爹啊爹咱们爹啊杨奴娘来了杨奴娘来了 ,SB, 东林你来等我呢喂东东娘来过吗记住阿龙西我记住阿燕在没那么干业务。就说我爹在里面就说我爹在里面爹在个东东娘来过我切过一下怎么读的三楼你俩继续来安呗。ဒီကနေ့ရှင်းနိုင်ဆိုရင်ရန်သူနဲ့တိုက်ခဲ့တာဆယ်ရက်ရှိဒီဆယ်ရက်အတွင်းမှာကွမ်လုံရဲ့ပြင်စစ်ဖြစ်တဲ့မန်ခါရိုက်ပန်ခါကောင်ကျဲရှော့တီလင်းစခန်းတွေဟာ
ရန်သူလက်ကိုရောက်သွားပြီဒီမြေပုံကိုကြည့်ရန်သူတွေဟာကွမ်းလုံရဲ့အတွင်စည်းဝိုင်းဖြစ်တဲ့ဟက်ကမ်းမစကန်ကိုအလုံးရင်းနဲ့ဝင်တိုက်ဖို့ကြိုးစားနေဟက်ကမ်းမစကန်ဟာကွမ်းလုံရဲ့နောက်ဖက်ခိုင်နှထောင်အကွာပေ400ကျော်မြင့်တဲ့တောင်ကျောပေါ်မှာရှိတယ်ကွမ်းလုံရဲ့အမိုးလို့ဖြစ်နေတယ်အားလုံးရှင်းကြရဲ့ရှင်းပါတယ်ဆိုမှုဟက်ကမ်းမစကန်ဟာတို့ရဲ့စစ်ပွဲအနိုင်ဆုံးကိုဆုံးဖြတ်လိမ့်တက်တွေအင်အားဖြည့်ထားမယ်ခံစစ်ကိုအခိုင်အမာတည်ဆောက်ထားမယ်ဒီစကန်ရန်လူလက်တွင်းကိုကြားသွားရင်ရှိသမျှလူလက်နဲ့အသိခံပြီးတိုက်ပွဲဝင်ရတော့ယူအောင်မှုခင်ဗျာဘာလဲဘုန်းကြီးများမယ်ဟက်ကမ်းမစကန်ကိုရန်လူတွေဝင်တိုက်ပြီလို့ကျင်းလိုက်ရဘာရန်လူဝင်တိုက်ပြီဟုတ်လားရင်မှုအတွက်စီစဉ်ထားတဲ့အဖက်ကုန်းချင်းချေမုံးမှာအမိကကုကဲကိုခုလာခဲ့မယ်လို့ကျင်းနာပြဖို့ခိုင်းအားလုံးပါမယ်ရဝတ်ဟေးဒီရောလို့ရဘယ်ရလဲကွာဆောက်လာကြတဲ့သူတွေပါဘာကွာဆောက်လာကြတယ်ဟုတ်လားဟုတ်ပါတယ်ဘုံမူကြီးခုတက်စိတ်နဲ့စိတ်ကြော်ကြော်ဒီကိုပြန်ရောက်နေပါလေမင်းတို့ကဘသူကဆောက်ခိုင်းလဲပြန်မလဲတမ်းမှုမလို့ရင်မှုခုပြန်တိုက်မင်းတို့မတိုက်ရဲငါတိုက်မယ်ကွာဘုံမူကြီးကိုလည်းမတိုက်ပါနဲ့ကျွန်တော်တို့တိုက်ပါမယ်မင်းတို့တကယ်တိုက်ရလားတိုက်ပြေအတွက်အသက်သေရလားတိုက်ရဲသေရင်ခုပြန်တိုက်ပေးစားပြေအောင်စို့လားငါကိုယ်တိုင်ဟောဒီအလံကိုင်းတိုက်မယ်ကွာစစ်ပွဲတော့အောင်မြင်ပြီဟဲ့စစ်သားဆိုတာစစ်တိုက်ရမယ်စစ်တိုက်တဲ့နေရာမှာအရှုံးနဲ့အနိုင်တစ်ခုခုတော့ရင်ဆိုင်ရဘယ်စစ်သမိုင်းမှာမှတည်ကြတဲ့စစ်ပွဲဆိုတာမရှိဘူးအနိုင်နဲ့အရှုံးအရှုံးနဲ့အနိုင်ဘယ်လိုပဲရှိရှိပြရတဲ့အမိန့်နဲ့တောင်းကိုတို့တွေအသက်သွေးချွင်းနဲ့ယဉ်ညီခဲ့ကြလို့ချစ်တော်အမိမြန်ပြရဲ့ချစ်တော်ကွန်းလုံးအတွက်တို့တောင်းကိုကြေခဲ့ပြီငါရဲဘော်တွေအတွက်ငါဂုဏ်ယူတယ်ဘမွေးခင်တာရဟရင်လာနေပါပြီ။ကောင်းပြီ။တို့ဘက်ကဒဏ်ရာရတဲ့ရဲဘော်တွေကိုဆေးရုံပို့ဖို့ရဟရင်မော်တဲရ။ဟုတ်ကဲ့ဘူး။အေးခုတဲလာတဲ့ခေါင်းကဒဏ်ရာရတဲ့ရဲဘော်ကဘူးလဲကွာ။ကျွန်တော်တက်ခွဲကရဲဘော်မအောင်ဘူး။အချင်းနေပဲလို့လဲ။လုံးဝသတိမရပါဘူး။ဒီရဲဘော်ကြောင့်ရှူထဲမှာရှိတဲ့ရန်သူအတော်များများအတုံးယုံသိကုန်တာငါမြင်လိုက်။ရှူထဲကိုသူကိုယ်တိုင်ဘုံနဲ့ဝင်ခွဲတာငါမြင်တယ်။ကဲရဲဘော်တို့မြန်မြန်ဆေးရုံပို့ကြ။ဟုတ်ကဲ့ဘုံမူကြီးအချစ်မီးအင်္ဂလိပ်ရင်းကအဝေးစိတ်ဟာစိတ်ဟာပြည့်မောင်ရဲ့တွေ့တာသူယူနေဆေးပြင်းမီးဆက်ခဲ့တယ်လို့မနာပဲရှိวะမလားမောင်ရဲ့အပြင်းနဲ့ဖြေတော့ဖြေမရမချစ်ရဲ့ဝေဒနာတွေမမဟူရရကပါလေကမိဘဝအလေးလေးမငြိမ်ပါလေအကူအောင်ရဲ့ဘာယုံမိလိုက်ပြီပေါ့တော်သူမမိပန်းရောအကိုကိုလူးနေရပြီလေအကိုကိုဖြစ်တဲ့စိတ်နဲ့တကူလုံးပုံအပ်ခဲ့တဲ့ပန်းရောဘဝအများကကရင်ကုန်ရပြီအကိုရဲ့လက်ညှိုးထိုးရပြီကရင်ရပြီခုတော့
युवा ठेका कुमो हुए सीरी पामा निकोरू सारी ठगे जा रहा अको अम्मी ने भी पो पायो है पायो शी डुले नी मले तमाई माई डुले डुले ने दुखा भावे ई यो नी माल लुल लला महोपु नी ठाई में कांग पीने बा ओमे हो बारे डुले है पायो मैं के बारे ठी मैं पिये जाऊंने पायो तुम यहाँ से रेगुए माँ पहले म्यूनी भाभी सिता सूरा बेगा लाभी बेगु तो आया मेलो तीन ही माले है बसु जा रोले है वे पाउडे महोला कुले चीले साले रजाऊ ना या मानाई मुटो टीलोले यो आने डुली है मोने सिप्या अच्छी मम्मा मूरे टाउडा टाउडा ओ वो मुझे वाला चुआ बाकी चुआ ओके ये वो लूना रही चीनी बेलुसी वाले टाउडा चिनोरो इस तरह से मुंह बोला इधर ढाई यारे ये वो तेरो म्याम्या हा चीनी कौन है वाले धाबी में कौन उतना मंडारे ये वो माँग रो मेरे ऑपरेशन लो भी तेरो कुता था वाले पुमुझे ओके लूना ये वो रुगु चनो अभी इसका प्योजे मा ये वो माँग इसका एमनीजियो खोरे अतेमी योगा पिछड़ा शहर बाँ अतेमी योगा पिछड़ा हो लाइट होता हो बारे तू बुआ नवजाओं ने गु बामा दरी में यारों वे मेलु म्यालु म्यारों बाव बमुझे ओ तू मिकिंगु चाऊं चाटा रा याव बावी लाइट होता तू रू मलाजा दे बाव उठना कहे चनो तोट्टू लाइव में ठोटा होगा बमु चनो ला� ที่มาเย็บบ่หมอฮอดิมาบิวามุกูไรเมงโหลาตุ่ยเลยยาบิวามุฮู้ล่ะหุบบ่ได้จนมาออนสุราบดุกูเปล่าล่ะเหยเย็บบ่หมออ๋อนี่ก้าวเหยล่ะจนบ่มามาติบ่ล่ะเหยจนดิเสยอูบาจองยอกล่ะล่ะเลยอะจนก้าวกระดานบาผิดโหลยาล่ะเลยพี่หาลิเย็บบ่ เมื่อวานเราจังงูเมียนป้ามาไม่ตีหรอกเอ๊ะทำไมแม่ตั้งปีด้วยดูสองเย็นแค่เดียวเมียนลูกสองเจ็ดดูงาคงจิ๋วอ่ะเนี่ยงานน้องมิ้งกูชิมยองมาตั้งปีด้วยส่งซาร์เลยฮู้ล่ะฮู้เดียวอ่ะมีเมียนปีกงลงเย็นมีมาดูดูดีทำไมเว้ยเยสีไต้กวนสิงเวกเจ้าดีไต้กวนมาเย็บบ่เลยป้า ดูอัตตะตุ้ยชื่นเนี่ยยืนอยู่แกอ่ะลูกดูดูดิอ๋อมีไงจนโน่ไต้ฝวยไต้เคราวกูเย็นหมอมองเนี่ยมีเกยาวในบาดเลยเจ้าจ๋าอ๋อโอเคเสี่ยมะมึงไม่ไปไหนป่ะตาตาตาหมอตานี่ก้าวเนี่ยเนาะพี่มาพี่อะไรตาเอ๋อเมียพี่ชาเลยอ่ะ ดิแม่ดิโหดายาเนี่ยหน้าตาสิตาอยู่สิมาละตุยอ่ะบาละตาเอ๋อบาบาริผิดนี่ล่ะแหละบาริเปียวนี่จ๋าล่ะเจนโนน้ำมันเลยรอกูเย็บบ่หมอเอ็ดดาเมี้ยอะมีเว้ยชีจมักกาลี จะมาบ่มาได้หรอกหุล่ะหุบ่ได้ตลอดจะบ่หมอฮะข้องกูฉิไก่ท่าได้ปะนัดแท้อะจ้องอายุน้อกูบ่ฉิไก่พี่นอกจ้องกูตรีเมย่าหรอเว้ยอะไตมิยอกาผิดนี่ชาหรอเว้ยถ้าใบแม้บ่มาซู้ยินเสียไม่ชื่อหรอกตลอดจะมาพี่อะไรสิจะมาพี่อะไรจะมาตาเลยลูกพี่อาจจะช่างมาบ่สิ ดีเลยไม่เบาตัวนี้ตั้งปีอึดอึดไปกูจะส่งลงแค่จ้ะตากองสิบปีดูเจมาเย็บบ่มาออนเลยอม่าตากองเปี่ยวสุมีดีมาบ่ป่าดิบ่มูจิเยบ่ป่าเลยจะมาหน้าเลยบ่าพี่ไม่ตีกองบ่เปี่ยวกองลูกกูจะเปลี่ยนด้วยอ่ะกูเว้ย
ไปหูยอมนี่แหละสิเนาะจมรู้ไม่ได้หรอกอูตะกาจองจ้าเราบาเวจมติอาบาเลยโอ้ป่ะเย่บ่มาอ๋อหาพွဲอ่ะบีดาคิดปัญญาละเดียวสิเนาะจนสงสังหมดตีอ่ะป่ะดิชาจองเลยป่ะชื่อท่านมาพွဲอ่ะไต่ไข่เนี่ยทุรุชาจังซ้อมแย่หมู่ฤาจอง ตู้อยู่ๆสิตากันนี่โหอึนยารู้ก็ไปไล่ไปโอ้ยมาอเมยซาโชคินี่วันตาไล่จ้าวันตาไล่จ้าบ่มูจีวันตาไล่จ้าแกเย่บ่มาอ๋อเมดีเชิงก็ซะปีโหอึนลาซาเนี่ยเมงกูซี้กวนไปไล่ลูลีมาอ๋อตามิงกูเปียวนี่แหละลีเมบ่ผิดปีเนี่ยตาเนี่ยอ๋อโอเคอ๋ออะไรอ๋อนอนเลยดอดุลีอ๋ออ๋อไปเที่ยวหน่อยไปอยู่ไปอยู่อาทิตย์นะ อมลีอาตินทาชื่อใบงาเล็ดเตะดอกมาดอกมาบ่อมลีอมลีอมลีไปอยู่น่ะไล่ทาดูเลยอมลีไปอยู่โอเคว่าอ๋อเล็ดเตะดอกมาอีหลานนี่อ๋อใช่ไปอยู่โอ้อมลีนี่แม่คลีแค่มื้อบ่แม่ให้แม่ดิโอ้ดิอะเฮ็ดได้ยินว่าสิเปซาไปอยู่ติดๆๆๆ ไปหูเกยชาวมาลีนอนเลยเนาะฮะยกจ้าลีโดฮะจิตใจตะลุงตะไคจิจีซ้อมมาโอ้นี่แม่โบเวมวยล่ะเนาะบะดูเนี่ยดูเดี๋ยวโนเปียวอ่ะแค่ตาเว้ยเอาไปโนบอกิน ป้ายุงเลี้ยงเอามาปอไว้ยาเลยคลีลีวะอ๋ออกูเอากูเอาเยยิสะไล่ตั้วป้ายุงโนตามีเลยป้ายุงโนตามีเลยเนี่ยนางเอเนี่ยอ่ะพี่นี่นี่ก็เลยดุขะบาไปป้ายุงตะบูก็ 2 ป้ายุงลิเชลเชปาลิป้ายป้ามีอภิลูเซงอาจิจ้ะโดตามีทุกข์ยาวาหีตายแม่ดิเอ้เต้นหนูตานหนูเนี่ยใส่มะช้ําตาเสียสกาฤไม่เปล่าบาเนี่ยป้ายุงทุกข์จิยาวาฤด้วยลิรุเย ปายุงดีกว่ามาเลยเสร็จปิ๊ดมาเนชินเอาบ่ปายุงนี่ก้องเห็นดิดีกว่านี่ก็นี่ปิ๊ดตั้วบ่าတော့มีปายุงตั้วบ่าไม่ရှင်อืมปายุงปายุงตะยาดาโหยีซาถ่าတော့ล้วนยุงนี่ไม่กะบูตาตวยลောင်းเนี่ยทุกข์ยากยาดาบ่อี ดอกระดอกระอ๋อบูออกมาล่ะนี่ก้องตั้วพี่เนาะโอเคจนบูออกล่ะนี่ก้องมาเลยจนกูซื้อยงอ่ะซื้อม่วนไปบ่าอ่าผิดป่ะมล่ะบูออกเค้าเนี่ยมาลูกตาจ้ํามาเลยสุบิ่มแม้อายุย้อนเนี่ยตัดสายเนี่ยโยคะก็ชีดีเลยเปล่าเค้าเนี่ยบากูมาอดิไม่อยากได้บ่าวลีโหจนดีซื้อยงมาอดิไปแม้มณีจินมูซื้อกูซื้อมาผิดมั้ย ขมย่าเซยงซิ่งเบโกตั้วมาเลยสึกกูทาตะเลยดาร่อจนเราไม่ตีอูดอกตาดาจังเปียวดาบ่เปียขมย่าบามาตริเมยะไหนนี่บ่าวหลุดาสู้จนเราเซยงมาบาลุบีเนี่ยมาเลยเซกวนเนี่ยอนาอยู่บ่บัวไม่พิวไม่พิวโอ้ขมย่าโลเซยงวนไปๆไม่ไปๆจนเราตั้วมาเปียอ่าดีโลเราไม่หลุบบานะเปียจนเราต้องมาตาวินชื่อนี่บาเลยดาพี่จนเราเซยงวนไปเปียก้องมีเลยขมย่าเซยงก็ซิ่งเนี่ยตักกูเว้ผิดๆ
खमिया अमेजी वेब चिप्पी तनी ये यागु दुआ बा धामा सेंगा सेंगा बीमे कामी चनो दुआ में नेवली सेंगा सेंगा लम्बा कली रो ठू दुआ बाऊं बुआ ओ ओके ओ भेलू ठू आ माले बुआ लू भेल ठू बो हो बुजी आऊं में माला ये रजी ने भागी साले बुई ओ बुआं लियो चाय में दो आवीरा डाउडा हो गए चुनो बुआं ने ट्वीज़ी ने भया भया बुआं सेंग वा सेंड आवीले हम भाले टाइम उपिया में आउट हुआ हाँ ढामा ढोका भे टाइम उपिया में आउट हुआ हम चुनो अटेंडेंट आवा रे बुजी है लम्बा ठोड़ी अटेंसेंड वाले तू मेज़ी को पिया तू को रहने लाखों में है रे चलो सो चनोरो बालों को याऊं में बोई भागो मत री मिया बे तू ठिया तो आनी मत तेरी जा रे बे तू में सिले चांचा मत पिये तू रीन लाइस सोंजा आ में पीरो तेरे जा रे मत डब्बों ने लुबियो चोन्या ठिया में ये चीरा का वो आंगो नेंगा नोगा तू या बोए पुलाई बी कै डॉक्टर रूले कुंजी भी सोंग है माँ चुनाव ले तो ले उम्मीद डॉक्टर बायो तू माँ जी शे ये मिया सुबह वान वो दीपी भी ला नहीं वान वाले सुला उन्हें बीमार भी ये मिया है ना तू माँ जी ले लेगा डफे ने पायों ने आगरा डफे सुरो तो रोगों पे माने शाबी पायों में पे मामा वो इम्या है पायों युवा का चला भी इम्या रोसी माने यार आगो बे सिखा ना लावा भी ए नाले नीचे माने रागो वंदा रे ए ये उले सुंदर रेगा ते याँ उठे जीरा उंगा मो युए भी लोग सागे यारा ये याँ लारो गामा अपोया कले इधर पायों पंद्रह यांग ले उम्मीद ना ए ये मैं बियांगे ना गलाई बियाचा ले पाउडर लियो ले पूरी यांग पूरा यो होगे ये मैं होगे पायों तो आ रहा मैं ना पायों यांग लाशी तेरे नीचे पारे ना पाम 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 ले लो होगे होगे लगाई पानी का तेल लावा ना ये सी तो जब वो पैसा माई होगे चिची निभाओ, ये जो लंदे पान लाया हूँ ना, तो कहाँ मम्मी में मुवाओ, ये का पान दे अति चिने, हो पाले शे, पायों चौड़ा ने याऊ लारा ते मिचारे बाओ, पायों इहले का, हो दे इन्हें वो लाय याऊं सुलु, जमा लारा वाशे, ओ, ये ना मेरा पायों ने ला, ओके, जो इंगो पान लाला पोनी दे, तो म्यागा ये ढोगो, हो पा� तुम इंगोले नीराई नीराई पाला बोनो चला होगे जीजी पायो लाबो वा में शें अकु आउने टुलाई डा कु आउ डा पुम्या पिने मिलावे हे पायो बाजी नियाले ओ ओ हो जीजी हो डा पुम्ची डावा शें ओ डाला ऐरा मत डा बोले मत आगा सिर्फ उठे आओगे। ओ, हो कैसे? जमा तो आओगे मैं चली है। ए ए, जिपले माँ, जाऊं जाऊं ने। मैंने या मैं, तो मैंने या मैं, हिन्दू जो ने ना, चेता वादा मैं ना, सेकलीजा या मैं, कासे आरु, क्या जागो मिया? चनो रुसे मैं, तो मैं तो जो ने ना बाले। ना भैया उन्हीं बाले। तीनों का पानी ले, पीरो, आठ महीने में साया दीवी, तीमा आठ महीने वाला उपेजा मार गया, हो गए, थाई मा, अब भाई ना सामने में, शीरा ने थे, ओ हो गए, जा वाले, जो साब, हो, जरूर तुम्हें साया मार, थाई मा, थाई वो इतना बा, जो जाए, तुम्हें भी होगा, हो गए, जा वाले, जो बा
ये वालों लाइबो लोजे ने बियों बा हम वो थमे मो में बेबे ठोक बाले जो जा थमे मो बेगा उन्हें जा बेठा बाम लोले थमे मो होटे हमें आशा रा छोक जा बुझा चुनाव में बैठा मैं शिव्या आ बेबी मले बैठा मैं बैंग बालू विंसारा सालो ओ दिलू ऊंचा उन्होंने जोची रो तनागमा हाँ मैं आऊंगा ना नी जा बाऊं तुम्हें क्या क्या हम्म मैं बलू पिये नी रा ले गो आ वहीं खाई ले गो बेगा वहीं खाई ले हाँ मैं आ गुड़ा मैं मिला गुड़ा मैं तंगे जिन वहीं खाई पिये मां पिया ले गो मैं बे बाम लूल आ बे आऊं नी लूल हाँ तेरों मां मैं कु जाऊं नी रा पिये मना गो बलू ले बिया है ना रो बलू ले बिया हाँ चलो चिंता नहीं है मेरी तू का टमरो था टियाओ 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 टमरो का टियाओ तुम्हारे सिर्फ टियाओ ओके तुम उन नाउ ठीक है ठारे डांया या ठाबा ओ तेरे सारे माले लुबिया चोंया ठाबा ओ ए दिलू ला मती लुबा जेवो रुए चलो थमे मुले मजूरो बाऊ या वो ना लाई डांग आऊ या मैं मने लाके नो बे उले या माले यांगो उबो गुआ हेलो बुआ निकाउ ने नो हमिया उबियो ने डाली या निकाउ ने मुला बुआ ओ ओके चलो निकाउ मारे बाबा की लुले भया हो बुझी रो वाला ओके हो लावा लावा ठाई मासी ठाई मा ओके दिमा बुआ खम्यागारो इमतान गंगाओं ने दुबा भया खम्यागुले अगु नेंगा नोगा तू यावे बेलाई भी भया या तू यावे होला होगे तू यावे सुरा बाले भया तो नोगा बारी लोलो तू यावे यारा बुआं बुआं गु खम्याद दी में यावे मैं ते चिंजा दीला मावाली हो बाले बुझी है जमाले ताली योगा गु अटन्ना इसु खमिया गुराई में ढी अखाना वो तू या बुए युगो ते या उमा वा युवा मुले जंगों याऊं ने भी तू ले खमिया जी उम जागे लावा ले उमे खुलो डरो ताली गो तम रोगा ये ती युपी सुसा शो चारा गो डरो लो पियले वां डालो मुसो मावु गुए हो गया बात डरो कहीं चनो उप्यांगो भी बाऊं डरो हो आऊं चनो प्यांगो में नो हो गए कौ मा भी ओ ता सिचंगान दादा निवा ताए นี่พี่มาตาลีด้วยตะนี้มาเสิมไม่ก้าวมาวุกวยจนเราก็บารีเสิมไม่ก้าวลงนี่ดูเลยจนเราบ่าวมาเส้นซ้ายอยู่เลยไม่อยากอีซี้ๆนี่เปียสินี่บ่าตาเอนี่บ่างาตาใส่ช้ําดาวนี่มาบ่งาตาซาบ่อเมตะคู่ตั้วลุไล่เอาเมเนาะตรุเปียวสู่นี่ดาดิงาบ่ามาไม่ติบาล่ะงาบ่ดูเลยพี่รอตุยะป่วยยะยะ อู้สิ่งนี่บาเลยงาบ้ามันไม่ดีมันไม่ดีจีจีเอจีจีป้าอกวงหึมันไม่ดูเลยป้าอยู่นี่อกวงเหยป้าอยู่มาวินดาลิตาอกวงเหยป้าอยู่พี่เหมี่ยวเลยหาล่ะลีอกวงดาลิลีอกวงเนี่ยไต่ตุงล่ะเว้ อะไรมาจีดามาอ๋ออกูเอาใจจัดดิณีบ้านนี่เลยอ่าเบิกบ้านอยู่แหละณีบ้านมิ้งกูงาเบิกเบิกเลิกตีไหนมาแลโอ้ชิอกูเอาป้ายอยู่หมดป้าตีหอล่ะอกูเอาเยยะเสร็จไล่ดากูเอาอยู่นี่ป้องใส่น่ะลูกป้ายอยู่ใส่ไล่ไปบ่ฮัลโหล ไปยังไม่ใส่ไหนบีบอลีอากูเอาเนี่ยยาเลยยินดีเลยเนี่ยนะกูเดาไม่ถูกเดาหรอกฮึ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 ฮ
me pyo ni da re nga ba ma na ma le ba la nga yin dwi hou la nga ga ta the ta sit bu yi pan de ma li ku mi de o nga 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 ba nga ba phi ni de le he payo payo na le ba bi ko ang ye na le ba bi to du ma pan yin mo jo ya yo cha lai tha mau la ดาวิเมอกูยิงเลยหรอป้ายอยู่ลูกพี่อ๋อมวยบาเมอกูอ๋อเยแค่ป้ายอยู่นี่พาลาเลิกกันเลยพี่อ๋องัดตากูพาดิลาเปียวนี่ล่ะเลยโอ้โอ้จิจิป้ายอยู่ป้าลาปู่เรามาจิจิเหดาวิเมเลยหรี่ดูสิงาจิอกูอ๋อมวยเปลี่ยนไปหรอป้ายอยู่ ป้ายุงยิจั่วบาเลยရှင်อโลดอนี่แหละงาตาบลุเมียปัดตะนี่โลเลยยายาซะซะป้ายุงโนอาจารย์ป้ายุงเนี่ยอกูอองแม้ตีบาเลยရှင်อกูอองฮะป้ายุงเนี่ยฉุดตัวอกูอองเห็นเลยกะเลโกป้ายุงอคู่ที่มวยท้ายาบาเลยจิจิเหอมลีพะยาพะยา งาตานูนูทุกๆเลโกเมียญีอาจารย์ปัสสละจีลาเอ๋ยเปียวบาจิจิเหเปียวบาฉิตูกะตองอะเป็ดเปคันยะเดป้ายุงโมวะวะเฮ้ยจ่อร่อจ่อร่อญีคู่จะจิงง่ายอีเนกะถัดตัวบาโอ้นี่จ่าบาโอ้จนดีจ้องนูไม่ติเลยแมสิทธิ์ဝင်ซาหลูบาญีจ่องงาตาสิกๆยะบี นี่คุณถ้าตัวถ้าตัวล่ะถ้าตัวไล่ซะตัวมาไหมกูเอากูเอาเองไปอยู่ตัวเราไหมกูเอาเองไปอยู่กูเอากูกระโดดเกวาเลยอเมย์มาไปอยู่พี่อะบัวมาเปียวมาไหมไปอยู่ตัวเราไหมใช่เฮ้ยฮะเฮ้ยเลี้ยวเลยเฮ้ยมิงเกลี ตาตาเอ๋ยตรีทาบาตาเอ๋ยตรีทาบาตาตาเอ๋ยตัวตามิอภิสุไลทาตาเอ๋ยมิอภิลูกสิงห์อาจีเล่ สุดท้ายตุ๊กยูมีบ้องเซ็งนะโลตัวตามีบ้องมาเซ็งมาตัวไปตายะปายโยดูมาจีแล้วโลผิดละอะไรกวยอีเอปายโยโนบัวซัวอะไรชิญาลินเจ๋งโหยิ้มมาไปพี่รอฉิตูอะลาโกส่งนี่ยะได้ปายโยบัว คุณรอชิดดูว่าส่วนเปลี่ยนไล่ไปอีอีเอโอ้ชิมาพี่อะไรดูมาจีเอกันโซลาจีล่ะกันโซลาปายองปายองโนตามิพี่มามะเนรออูอยู่เอาไว้เปลี่ยนไม่ได้หรออีเอซินดาบ่าวดูมาจีเอปายองบ่ว่าไม่ทุรอบ่าวอีเอ ปัญญ์บัวมาทุรอบ่าวอีเยปี้เสียเลยยิ้มไม่ชื่อหรอกตาตาดุขะดุตามิปี้อย่าอุ้งสุตาเยดูจีเมี้ยเมี้ยเนี่ย နိုင်ငံတော်ရဲ့ဘောရစိတ်ချီးမြှင့်ပေးရတဲ့အခမ်းအနားကိုတက်ရောက်လာကြတဲ့စစ်ဖက်ဆိုင်ရာမှတာဝန်ရှိပုဂ္ဂိုလ်များသူရဲကောင်းဘောရစိတ်အသီးသီးကိုယူကြမဲ့တပ်မတော်သားများကျန်ရဲ့သူဇနီးတာသမီများနဲ့မိဘညီကိုမောင်နှမများဧည့်သည်တော်များခမဗျာဒီခမ်းအနားဟာပြည်တော်စုဆိုရှယ်တမရမြန်မာနိုင်ငံတော်၏အချုပ်အခြာအာဏာကိုထိပါစော်ကားလာကြသောကျူးကျော်သူများအဖြစ်တမားများနဲ့တောင်းကျမ်းသူများကိုအသက်ကိုပရဏမထားပဲ
Miyago, Nanganoga, Uyago, what is it? Didi, be a me, cana chibare. Who chinga, sabi, Ama, Uyago, Siti Miyago, what is it, Mia, Chimia, Mame? That's a ya, Pogumia, Su Chimia, Simia Modu,
တက်ရောက်ယူကြပါရန်ပန်ကြားအပ်ပါတယ်ခင်ဗျာတက်ချက်ကြီးအောင်တင်ရှမ်းပြည်မြောက်ပိုင်းလူရဲကောင်းဘွဲ့တစိတ်ယူရန်စင်မြင့်မော်တို့ကြွပါရဲဘော်ချစ်ထွေးကြဆုံရှမ်းပြည်မြောက်ပိုင်းအတွက်လူရဲကောင်းဘွဲ့တစိတ်ယူရန်ကြံရစ်သူဇနီးတော်မြင့်မြင့်စင်မြင့်မော်တို့ကြွပါခင်ဗျာတက်ကြကြော်မြင့်ကြဆုံရှမ်းပြည်မြောက်ပိုင်းအတွက်သူရဲကောင်းဘွဲ့တစဲယူရန်ကြံရစ်သူဇနီးဒေါ်ခင်ဆန်းစင်မြင့်မော်တို့ကြွပါဘိုးအောင်ကောင်းလောင်အတွက်သူရဘွဲ့တစဲယူရန်စင်မြင့်မော်တို့ကြွပါဟဲ့တာတာကိုခေါ်နေပြီညီမြန်သွားလေးတာရဲ့အေးငါတက်ကငါရဲရောအခုလို့ဘွဲ့တစဲရတယ်ငါကုံယူလို့မဆုံးကွာကဲဘောစင်မြင့်မော်တက်ပြီသူရဘွက်စိတ်တွားอยู่ဟုတ်ဟုတ်ကဲ့ဟုတ်ကဲ့ပါခင်ဗျာဘိုးအောင်ဟာကုန်းလုံးရဲ့အတွင်းစီစခန်းသိမ့်တိုက်ပွဲမှာထူးထူးခြားခြားစွန့်စားခဲ့ရလို့သူရဘွက်စိတ်နိုင်ငံတော်ကချီးမြှင့်ပါတယ်ငါတိုက်ပွဲဝင်ခဲ့ဟုတ်တယ်ဟုတ်တယ်ငါအမိဉာဏ်ကြီးရဲ့ချစ်တော်ကုန်းလုံးမြေမှာငါရဲဘော်တွေနဲ့အတူကြီးကျော်စစ်ကိုတိုက်ခဲ့ဟုတ်တယ်ငါတိုင်းပြည်အတွက်ရှေ့တန်းမှာဒဏ်ရာရခဲ့ဒါကြောင့်ငါကိုနိုင်ငံတော်ကသူရွက်ပေးတာငါသတိရပြီငါသတိရပြီငါနာမည်မောင်းအောင်ဟုတ်တယ်ချစ်တော်ကုန်းလုံးအတွက်ငါတာဝန်ကျေခဲ့တယ်ဒါဖြင့်ချစ်တော်ပန်းရဲ့အကူအောင်အကူအောင်ပြန်လာတဲ့အထိမယုံမျောနေမယ်နော်အကူစစ်သားရဲ့ဖြစ်ပြီးပြီမယုံအနစ်နာခံပါမယ်တိတ်ပွဲကပြန်လာအောင်တပြေပန်းနေမယုံကြိုးပါမယ်အကူရဲ့ချစ်တော်ပန်းယုံဟုတ်အောင်ဘာလို့စဉ်းစားနေလဲ။ဟုတ်ဟုတ်ကဲ့ကျွန်တော်ဝမ်းသာလုံးလို့ပါ။မိမီတာဘုံမူကြီးဟုတ်အောင်တာတာငါသားလေးနေကောင်းသွားပြီ။ဟုတ်တယ်ဒေါခင်မီ။ငါသားလေးတတိယလာပြီ။အိုးဝမ်းသာလိုက်တာတာရေဝမ်းသာလိုက်တာ။ကျွန်တော်လေးစားပါတယ်။ဟုတ်တယ်ဘုရား။မင်းအတွက်ငါဂုံယူလို့မဆုံး။သိဝမ်းသာတာပဲဘုအောင်ရ။ကျွန်တော်အားလုံးကိုမှတ်မိတတိယလာပါပြီ။ဒါပေါ့ကွာဘုရား။ကြည်နုဝမ်းသာလွန်ပြီးစိတ်အာယုံလှုပ်ရှားမှုကြောင့်အာယုံကြောတွေပြန်အလုပ်လုပ်လို့ခုလိုဘုအောင်တတိယလာတာပေါ့။ကျွန်တော်လေးစားပါတယ်ဘုံမူကြီး။မိမီတာကျွန်တော်မှတာဝန်တွေရှိသေးတယ်။မိမီကျွန်တော်ချစ်သူချစ်တော်ပန်းယုံနဲ့ကျွန်တော်ယဉ်သေးလေးကျွန်တော်ငုံညောနေတော့မယ်။ကျွန်တော်လိုက်သွားအောင်မယ်။ကျွန်တော်လိုက်သွားမယ်နော်မိမီ။ဟဲ့တာကျွန်တော်သွားမယ်မိမီအော်ညလာကြည်လာသားရေသုံးလူထွက်ထားဘုရားရှင်တော်မြတ်ဘုရားဘုရားတပည့်တော်မာနီဘဝဆက်တန်းဆက်တန်းချစ်တော်သူနဲ့ဝေဝေးရခြင်းဒုက္ခမှာကိလို့ရတဲ့အဖြစ်ရွဝိကျွေးရှင်ကျေးရပါလို့ရှင်ဘုရားပန်းယုံအကူမန်းယုံစီပြန်လာသေးတယ်နော်။ဟုတ်ပြန်လာရမှာပေါ့ပန်းယုံရဲ့။ကို့မှာပန်းယုံတယောက်သာချဲ့မဲ့သူရှိတယ်မို့လား။ပန်းယုံကိုထပ်ပြီးနှိမ့်ဆက်အောင်မလို့လားအကူအောင်ရဲ့။ဟင်ဘယ်လိုပြောလိုက်တာလဲပန်းယုံ။ပန်းယုံကိုဘယ်တော့မှမုန်းခဲ့လို့လဲဟင်။ဟိုတိုက်ပွဲမှာရခဲ့တဲ့ခေါင်းကတန်ရကြောက်ဘာကူမှအမှတ်မရတော့ပဲ။မသိလို့ပြန်တွေ့တာပါပန်းယုံရဲ့အခုခေါ
ada yang jauh. Ini? Juga ya, bi dari ni ada. Hmm. Okey, bayu, okey. Kuro, bayu guyo, tahu guyo. Ah, anu dari ya, bi bayu. Tapi, bayu, muiya juna bi bono. Tahu bayu. Kami yang dia cipta kau lu adua. Aku tahu juga dulu. Hari cipta bayu li adua. Aku mah tahu ni si dia mula. Tapi, aku bawa ga. Cito kong long ye? Cito hori ka panyong li ye po. Chi ye, tisa nan thang e li dhamya, nita gandiyya aga, le penglu so li javi le. Oh, nita zi hudi, Ulang jinne, sedih mewa, lebih lebih nyawa, kuisau punya bima, ni gua sumro, mau nulun dahari, nyajari le. Kini mau na, cica. Nijan namazin Don't know yet, Jabba